མ་ལགས། ཁ་ས་ལ་མ་ཁན། ཧི་ད་ལགས། ཁ་ས་ལ་མ་ཁན། དེ་རིང་ང་ཚོ་དེ་འཛོམས་བྱས། ཨ་ནི་ང་ཚོའི་ལས་འགན་འདི་བསྟན་པ་རིན་ཆེན་མཆོག་གིས་མ་ཁྱབ་པའམ། ཁྱབ་ཀྱང་ཉམས་པར་གྱུར་པའི་ཕྱོགས་དེ་ནི། སྙིང་རྗེ་ཆེན་པོས་ཡིད་རབ་བསྐྱོད་པ་ཡིས། ཕན་བདེའི་གཏེར་དེ་གསལ་བར་བྱེད་པར་ཤོག། སྟོན་པ་བཅོམ་ལྡན་འདས་ཀྱིས་ལོ་2500འི་གོང་ལ་ཡ་ཆོས་འཁོར་རིམ་པ་གསུམ་ལ་སོགས་པ་བསྐོར་བར་མཛད་ནས། དུས་ད་ལྟ་བར་དུ་འཛམ་བུ་གླིང་འདི་སྒང་ལ་སངས་རྒྱས་ཀྱི་ཆོས་ཟེར་ལབ་དུས་ཅིག་ག་ད་ང་ཚོ་ཤར་ཕྱོགས་ལུང་པའི་ནང་ལོགས་ལ་སངས་རྒྱས་ཀྱི་ཆོས་ལ་ཡ་དད་པ་རྩེ་གཅིག་ཡོད་རེད། ཨེ་ནི་ནུབ་ཕྱོགས་རྒྱལ་ཁབ་ནང་ལོགས་ལ་སངས་རྒྱས་ཀྱི་ཆོས་ལ་ཡ་དོ་སྣང་གསར་པ་ཅིག་སླེབས་ཡོང་གི་འདུག་ག། བྱས་ཙང་ཀ་ང་རང་ཚོ་འཛམ་བུ་གླིང་འདི་སྒང་གི་མི་བདེ་བ་འདོད་སྡུག་བསྔལ་མི་འདོད་པ་ཚང་མ་ལོ་གང་ལྟར་ཅིག་གི་སེམས་ཀྱི་ཞི་བདེ་ཡོང་ཡ་ཅིག་གི་སྟོན་པའི་བྱིན་རླབས་ནམ་ཡང་བསླུ་བ་མེད་པ་ཆགས་ནས་ཡོད་རེད། ཨེ་ནི་ངའི་ངོས་ནས་ཆ་བཞག་ནས་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་གདམས་པ་འདི་ང་རང་ཚོ་འཛམ་བུ་གླིང་འདི་སྒང་གི་ཆོས་ཡོད་པ་དང་མེད་པ་ཚང་མ་ལོག་ལ་ཡ་གང་ལྟར་སེམས་རྒྱུད་ཞི་དུལ་ཅིག་གི་འཛམ་བུ་གླིང་སྤྱི་ལ་ཡ་འདུག་བསམ་བློ་གཏོང་ཡ་ཅིག་ཡོང་བསྡད་ཡ། གང་ལྟར་སངས་རྒྱས་ཀྱི་འཕྲིན་ལས་དུས་ད་ལྟ་ཡིན་ན་ཡང་བསྟན་པ་རིན་ཆེན་མཆོག་གིས་མ་ཁྱབ་པའམ། ཁྱབ་ཀྱང་ཉམས་པར་གྱུར་པའི་ཕྱོགས་དེ་ནི། སྙིང་རྗེ་ཆེན་པོས་ཡིད་རབ་བསྐྱོད་པ་ཡིས། ཕན་བདེའི་གཏེར་དེ་གསལ་བར་བྱེད་པར་ཤོག། གསུངས་པ་ནང་བཞིན་གང་ལྟར་ཅིག་དུས་ཀྱི་མཐའ་ལ་ཡ་སངས་རྒྱས་པའི་ཆོས་འདི་ཅིག་འཛམ་བུ་གླིང་ག་ས་ག་ལ་ཡ། Buddha's teachings ལབ་དུས་ཅིག་འཛམ་བུ་གླིང་ག་ས་ག་ནས་དམིགས་བསལ་གྱི་དོ་སྣང་ཅིག་བྱེད་ཀྱི་འདུག་ག། ཨེ་ནི་ངའི་ངོས་ནས་ཆ་བཞག་ནས་ཞོགས་ཀས་ཡར་ལངས་པ་ད་ག་སངས་རྒྱས་ཀྱི་བསྟན་པ་ཉམས་པ་སོར་ཆུད་མི་ཉམས་གོང་འཕེལ། འགྲོ་བ་མང་པོ་ལ་ཕན་ཐོགས་ཡ་ཅིག་གི་ངས་རྟག་པར་སྨོན་ལམ་རྒྱབ་བསྡད་ཀྱི་ཡོད། ཨེ་ནི་དེ་རིང་འདི་སྟོན་པའི་སྣང་བརྙན་ཁྱད་པར་བ་དེའི་མདུན་ལ་ཡ་ང་རང་ཚོ་རུག་རུག་བྱས་བྱུང་བ་རེད། སངས་རྒྱས་ཀྱི་ཆོས་འདི་སེམས་འདུལ་ཡ་ཅིག་གི་ཨེ་ནི་སེམས་འདུལ་བའི་ཐོག་ནས་ལུས་དང་ངག་གི་སྤྱོད་ལམ་ཚང་མ་ལོ་ཞི་ཞིང་དུལ་བ་ཅིག་ཡོང་ཡ། གང་ལྟར་སངས་རྒྱས་བཅོམ་ལྡན་འདས་ཁོ་རང་ཡོད་པའི་ཁ་ཐུག་ལ་ཡ་གདུལ་བྱ་ཚོ་ལ་ཡ་སེམས་རྒྱུད་དུལ་བ་ཞིག་དགོས་ཀྱི་རེད་ཟེར་ནས་བཀའ་སློབ་གནང་བ་ནང་བཞིན། དུས་ད་ལྟ་བར་དུ་ང་རང་ཚོ་ཚང་མ་ལོག་གི་སངས་རྒྱས་ཀྱི་དགོངས་པ་ནང་བཞིན་པའི་སེམས་རྒྱུད་ཞི་ཞིང་དུལ་བ་ཞིག་བྱས་ནས་ད་འགྲོ་བ་མང་པོ་ལ་ཕན་ཐོགས་ཡ། ཨ་ནི་ང་རང་ཚོ་རྟག་པར་སྨོན་ལམ་རྒྱག་ཡ་དེ། བསྟན་པ་རིན་ཆེན་མཆོག་གིས་མ་ཁྱབ་པའམ། ཁྱབ་ཀྱང་ཉམས་པར་གྱུར་པའི་ཕྱོགས་དེ་ནི། སྙིང་རྗེ་ཆེན་པོས་ཡིད་རབ་བསྐྱོད་པ་ཡིས། ཕན་བདེའི་གཏེར་དེ་གསལ་བར་བྱེད་པར་ཤོག་ཟེར་ནས། གང་ལྟར་འཛམ་བུ་གླིང་འདི་སྒང་ལ་ཆོས་ལུགས་མང་པོ་ཡོད་རེད། ཨེ་ནི། ད་བྱེ་བྲག་ཏུ་སངས་རྒྱས་ཀྱི་ཆོས་འདི་པའི་སེམས་རྒྱུད་ཞི་ཞིང་དུལ་བ་ཞིག་ཡོང་ཡ། གང་ལྟར་ཀུན་ལ་ཡ་ཕན་པ་སྒྲུབ་ཡ་ཅིག་གི་མ་གཏོགས་ཅིག་ཕྱོགས་ལྷུང་བྱས་བྱས། ཨེ་ནི་ང་ཚོ་དང་ཁྱོད་ཚོ་ཟེར་ཡ་དེ་སྐད་ཆ་དེ་མེད་པ་ཅིག་གི། གང་ལྟར་ཀུན་ལ་ཕན་པ་སྒྲུབ་ཡ་ཅིག་གི། ངའི་ངོས་ནས་ཆ་བཞག་ནས་བཅོམ་ལྡན་འདས་ཀྱི་རྗེས་འབྲང་དགེ་སློང་ཅིག་བྱས་བྱས། ཆུང་ཆུང་སྒང་ནས་རྩ་བ་ཤེས་རབ། ཨེ་ནི་དབུ་མ་འཇུག་པ། གཞུང་འདི་ཚོ་བྲིས་ཏེ་བློ་ལ་ཟིན། ཨེ་ནི་དུས་རྒྱུན་དུ་ཨེ་ནི་བཅོམ་ལྡན་འདས་ཀྱི་གསུང་གི་འཕྲིན་ལས་ཐུན་མོང་མ་ཡིན་པ་ཡོད་པ་དེ་བློ་ལ་སྦྱངས་ནས། ཨེ་ནི་གང་ལྟར་འཛམ་བུ་གླིང་འདི་སྒང་ལ་ད་པའི་ཤར་ནུབ་ཀྱི་ལུང་པ་ག་ས་ག་ལ་ཅིག་གི་དེང་སང་སངས་རྒྱས་ཀྱི་ཆོས་ཀྱི་པའི་སེམས་ཞི་ཞིང་དུལ་བ་བྱེད་ཡ་དེ་ལ་འཛམ་བུ་གླིང་ག་ས་ག་ལ་དོ་སྣང་གསར་པ་ཅིག་སླེབས་ཡོང་གི་འདུག་ག། ཨེ་ནི་ངའི་ངོས་ནས་འོ་ད་གང་ཡོང་ཅི་ཡོང་གི་སྟོན་པའི་བསྟན་པ་ལ་ཞབས་འདེགས་གང་ཡོང་ཅི་ཡོང་སྒྲུབ་ཀྱི་ཡོད། ཨེ་ནི་དེ་རིང་ང་རང་ཚོ་དེ་འདུས་པའི་ཆོས་གྲོགས་ཚོ་ཡིན་ནའི་གང་ལྟར་སངས་རྒྱས་ཀྱི་ཆོས་ཟེར་ལབ་དུས་ཕྱི་ལོགས་ལ་ལྷ་ཁང་ཅིག་བརྩིག་དགོས་ཡོད་པ་དེ་འདྲའི་སྐད་ཆ་མ་རེད། སེམས་རྒྱུད་དུལ་དགོས་ཀྱི་ཡོད་རེད། ཨེ་ནི་ཚང་མས་ཧུར་ཐག་བྱེད་རོགས་གྱིས་ཟེར་ནས་ཟེར་ཡ་ཡིན། དེ་སངས་རྒྱས་ཀྱི་ཨེ་ནི་ཆོས་འདི་ཡང་ནུབ་ཕྱོགས་རྒྱལ་ཁབ་དེ་བ་ལས་དོ་སྣང་གསར་པ་ཅིག་སླེབས་བསྡད་མཁན། ཨེ་ནི་ཁ་ཆེའི་ལུང་པ་ཚོ་ལས་དོ་སྣང་གསར་པ་སླེབས་བསྡད་ཡ། ཨེ་ནི་ལྷག་དོན་རྒྱ་ནག་ནང་ལ་ནང་ཆོས་ལ་ཡ་དམིགས་བསལ་གྱི་དོ་སྣང་བྱེད་བསྡད་ཡ་ཅིག་ཆགས་བསྡད་ཤག། ཨེ་ནི་ང་རང་ཚོ་ཕ་མེས་ནས་བཅོམ་ལྡན་འདས་ཀྱི་རྗེས་འབྲང་ཞིག་ཆགས་བསྡད་ཀྱི་ཡོད་རེད་ཤག། དེ་འདྲ་ཡིན་དུས་ཙང་ནས་སངས་རྒྱས་ཀྱི་ཆོས་ལ་དད་པ་ཙམ་མ་ཡིན་པར་སངས་རྒྱས་ཀྱི་ཆོས་ཀྱི་གནད་འགག་རུ་ག་འདྲ་ག་འདྲ་ཡོད་མེད་དེ་ཚོའི་གྲས་དེ་ང་ཚོ་ཞིག་སློབ་སྦྱོང་བྱས་དོ་སྣང་བྱས་ཨེ་ནི་སེམས་རྒྱུད་འདུལ་ཐབས་བྱེད་ཡ་དེ་ང་ཚོ་ཚང་མ་ལོག་གི་ལས་འགན་རེད། ཨེ་ནི་ཧུར་ཐག་གནང་ཤོག་ཨ། ད་ཆོས་ཀྱི་སྙིང་པོ་དེ་སེམས་པ་བཟང་པོ་བྱེད་ཡ་དེ་རེད་འདུག་ག། ས་དེ་འདྲ་ཡིན་དུས་ཙང་ནས་ང་རའི་ཞོགས་ཀས་གཉིད་སད་པ་དང་ཅིག་སེམས་ཅན་ཐམས་ཅད་བྱེ་བྲག་ཏུ་བཅོམ་ལྡན་འདས་ཀྱི་རྗེས་འབྲང་ང་རང་ཚོ་མི་རིགས་ཀྱི་དབྱེ་བ་མེད་པ་ཅིག་གི་ད་གང་ལྟར་བཅོམ་ལྡན་འདས་ཀྱི་རྗེས་འབྲང་ཅིག་ཚང་མ་ལོག་གི་ཉིན་རེ་བཞིན་དུ་སེམས་རྒྱུད་ཞི་དུལ་ཅིག་གི་ཐོག་ནས་ཨེ་ནི་ སྒོ་གསུམ་གྱི་སྤྱོད་ལམ་གང་གི་ཐོག་ནས་ཡིན་ན་ཡང་གཞན་ཕན་སྒྲུབ་ཡ་ཅིག་གི་ལྟ་བ་དེ་འདྲ་ཅིག་ངས་སྨོན་ལམ་བརྒྱབ་བསྡད་ཀྱི་ཡོད། ཨེ་ནས་ང་རང་ཚོ་ཚང་མ་ལོག་བཅོམ་ལྡན་འདས་ཀྱི་རྗེས་འབྲང་ཆགས་བསྡད་ཀྱི་ཡོད་རེད། ས་དེ་འདྲ་ཡིན་དུས་ཙ་ནས་ང་རང་ཚོ་བསམ་པ་བཟང་པོ་བྱས་ནས། དེང་སང་འཛམ་བུ་གླིང་འདིའི་སྒང་ལ་ཡ་སངས་རྒྱས་ཀྱི་ཆོས་ལ་ཡ་དམིགས་བསལ་དོ་སྣང་ཅིག་བྱེད་བསྡད་ཀྱི་འདུག་ག། ལྷག་པར་རྒྱ་ནག་ནང་ལོགས་ལ་ད་དེ་རིང་ཁ་སང་སངས་རྒྱས་ཀྱི་ཆོས་ལ་ཡ་དམིགས་བསལ་གྱི་དོ་སྣང་བྱས་བྱས། དེ་འདྲའི་ཅིག་གི་དུས་ཚོད་དེ་ང་རང་ཚོ་ཕ་མེས་ནས་སངས་རྒྱས་པའི་ཆོས་བྱེད་ཀྱི་ཡོད་རེད། དེ་འདྲ་ཡིན་དུས་ང་རང་ཚོའི་ངོས་ནས་སངས་རྒྱས་ཀྱི་ཆོས་སློབ་སྦྱོང་བྱས། ཨེ་ནི་སེམས་རྒྱུད་ལ་སྦྱར། ཨེ་ནི་གཞན་ཕན་རྒྱ་ཆེན་པོ་ཡོང་ཡ་ཅིག་གི་ཨེ་ནི་ང་རང་ཚང་མ་ལོག་གི་འབད་རྩོལ་བྱེད་དགོས་རེད། དེང་སང་ཚན་རིག་པའི་ནང་ནས་སངས་རྒྱས་ཀྱི་ཅིག་ཆོས་ཀྱི་ལྟ་གྲུབ་ཐོག་ལ་ཡ་དོ་སྣང་བྱེད་ཀྱི་འདུག་ག། དེའི་ཚན་རིག་པ་དེ་འདྲ་མང་པོ་ངའི་རྩར་ཐུག་ག་ཡོང་བྱས་ང་ཚོ་གོ་བསྡུར་བྱེད་ཡ་དེ་འདྲ་བྱུང་། ས་དེ་འདྲ་ཡིན་དུས་གང་ལྟར་སངས་རྒྱས་པའི་ཆོས་ཅིག་གི་འཛམ་བུ་གླིང་འདི་སྒང་ལ་ཅིག་གི་ཕན་ཐོགས་དངོས་གནས་དྲང་གནས་ཀྱི་ཅིག་ད་གང་ལྟར་སེམས་བཟང་པོ་བྱེད་ཡ་བསླབ་བྱ་འདི་ང་རང་ཚང་མ་ལོག་ལ་གང་ལྟར་ཕན་ཐོགས་ཡོད་ཐུབ་པ་རེད། ཨེ་ནི་ཚང་མས་ཧུར་ཐག་བྱེད་ཤོག་ཨ། ཡ་ད་བྱས་ན། དེ་ཡང་ད་ལུང་ཁ་ཤས་ཅིག་ཁྱེད་རང་ཚོ་དོན་གཉེར་བྱེད་ཀྱི། ཐོག་མར་སྟོན་པའི་མཚན་སྔགས། ཐབས་མཁས་ཐུགས་རྗེས་ཤཱཀྱའི་རིགས་འཁྲུངས་ཤིང་། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་གཙོ་བོ་དེ་ལ་མགོས་ཕྱག་འཚལ། ད་སངས་རྒྱས་ཀྱི་མཚན་སྔགས་འདི་རྗེས་ཟློས་བྱེད་ཨ། ཏདྱ་ཐཱ། ཏདྱ་ཐཱ། ཨོཾ་མུ་ནེ་མུ་ནེ། ཨོཾ་མུ་ནེ་མུ་ནེ། མ་ཧཱ་མུ་ནེ་ཡེ་སྭཱ་ཧཱ། མ་ཧཱ་མུ་ནེ་ཡེ་སྭཱ་ཧཱ། ཏདྱ་ཐཱ། ཏདྱ་ཐཱ། ཨོཾ་མུ་ནེ་མུ་ནེ། ཨོཾ་མུ་ནེ་མུ་ནེ། མ་ཧཱ་མུ་ནེ་ཡེ་སྭཱ་ཧཱ། མ་ཧཱ་མུ་ནེ་ཡེ་སྭཱ་ཧཱ། ཏདྱ་ཐཱ། ཏདྱ་ཐཱ། ཨོཾ་མུ་ནེ་མུ་ནེ། ཨོཾ་མུ་ནེ་མུ་ནེ། མ་ཧཱ་མུ་ནེ་ཡེ་སྭཱ་ཧཱ། མ་ཧཱ་མུ་ནེ་ཡེ་སྭཱ་ཧཱ། དགེ་བ་འདི་ཡིས་མྱུར་དུ་བདག། ཐུབ་པའི་དབང་པོ་འགྲུབ་གྱུར་ནས། འགྲོ་བ་གཅིག་ཀྱང་མ་ལུས་པ། དེ་ཡི་ས་ལ་འགོད་པར་ཤོག། ད་སྤྱན་རས་གཟིགས་ཀྱི་གཟུངས་སྔགས། ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་། གང་ལ་གང་འདུལ་དེ་ལ་དེར་སྟོན་པའི། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ཨོཾ་མ་ཎི་པདྨེ་ཧཱུྃ། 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 བྱས་ན་མ་ཎི་ཏོག་ཙམ་བགྲངས་ཤིག་ད། མ་ཎི་བགྲང་ང་མཛད་སོང་བ་རག་གེ། མ་ཎི། ཨོཾ་མ་ཎི་པདྨེ་ཧཱུྃ། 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 ང་རང་ཚོ་བོད་ཀྱི་ལྷ་སྐལ་ཆགས་བསྡད་ཡོད་རེད། སྤྱན་རས་གཟིགས་དེ། དེང་སང་རྒྱ་ནག་ལ་ནང་པའི་ཤུགས་རྐྱེན་ཤུགས་ཆེ་རུ་ཆེ་རུ་འགྲོ་བསྡད་ཀྱི་འདུག་ག། ས་དེ་འདྲ་ཡིན་དུས་ང་རང་ཚོ་བོད་ལ་ཡ་སྔ་མོ་ནས་ཕར་དར་བསྡད་པ་ད་ང་ཚོ་གཟུངས་སྔགས་ཡིག་དྲུག་ཡིན་ད། ཨོཾ་མ་ཎི་པདྨེ་ཧཱུྃ། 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 སངས་རྒྱས་པའི་ཆོས་ཀྱི་གཞི་རྩ་དོན་རུ་གཙོ་བོ་ཞིག་དེ་ཤེས་རབ་རེད། བྱས་ཙང་ཀ་དད་པ་ཙམ་མ་ཡིན་པ་ཤེས་རབ་ཀྱི་གྲོགས་བྱས་ནས་ཨེ་ནི་གཞི་ལམ་འབྲས་གསུམ་གྱི་རྣམ་གཞག་ལ་དོ་སྣང་སླེབས་ནས་ཨེ་ནི་སོ་སོའི་ངོས་ནས་ཡིན་ནའི་སངས་རྒྱས་པའི་ཆོས་ཀྱི་ཅིག་ལྟ་སྒོམ་སྤྱོད་གསུམ་གསུངས་བཞག་པ་དེ་ཚོའི་ཐད་ལ་དོ་སྣང་བྱས། ཨེ་ནི་ ག་ཚོད་ཐུབ་ཐུབ་ཀྱི་ཉམས་ལེན་བྱེད་ཡ་ཅིག་རེད་ཤག། བྱས་ཙང་ང་རང་ཚོ་ཤར་ཕྱོགས་ལུང་པའི་ནང་ལོགས་ལ་ཆོས་ལུགས་སྤྱི་དང་ལྷག་པར་སངས་རྒྱས་པའི་ཆོས་ཀྱི་འཛམ་བུ་གླིང་ལ་ཡ་དམིགས་བསལ་གྱི་ད་ང་ཚོ་དགའ་ཚོར་བྱེད་ཡ་ཅིག་ཆགས་བསྡད་ཀྱི་ཡོད་རེད། ཨེ་ནི་དཔེར་ན་ངའི་ངོས་ནས་ཆ་བཞག་ནས་ཞོགས་ཀས་ཡ་གཉིད་སད་པ་ད་ག་ཅིག་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་སྒོམ་ཡ་བྱེད་བསྡད་ཀྱི་ཡོད། ཨེ་ནི་ཚང་མས་གང་ལྟར་སངས་རྒྱས་པའི་ཆོས་ཨེ་ནི་ག་ཚོད་ཐུབ་ཐུབ་ཀྱིས་ད་ཉམས་ལེན་བྱེད་ཐུབ་ཡ་ཅིག་གི་ཨེ་ནི་ཚང་མས་ཧུར་ཐག་གནང་ཤོག་ཨ། ཨེ་ནི་ཐུགས་རྗེ་ཆེ། རྒྱ་མཚོ་པའི་ངང་ཚུལ་ཉམ་ཆུང་འགྲོ་ལ་བུ་ཆོས་ལྟ་བུ་མེད། དུས་གསུམ་བདེ་གཤེགས་སྲས་དང་སློབ་མ་མཆོད། བདག་གིས་བསྟན་པའི་མན་ངག་འདི་ཀོ་ཅན། སྲིད་ཞིའི་སྡུག་བསྔལ་ཡོངས་རྫོགས་སྟོན་པའི་འཛམ་གླིང་ཡངས་པའི་དཔལ་ལྡན་བོད་དུ་སྐྱེས། དེ་ཚེ་འདུས་པའི་སྐྱེ་བོ་རྣམས། རྣམ་དཔྱོད་བྱ་བ་འཕེལ་བ།